ଥରେ ନେବି ମଣିଷ ଜୀବନ। ନା, ନେଇ ତ ହେବ ନାଇଁ ଆଉ। ଗୁଟେ ଜନ୍ମରେ ତ ଇଏ ମକେ ଗୋରପଣ୍ଡା ଭଳିଆ ଖଟେଇଲା, ଆଉ 10ଟା ଜନ୍ମ ନେଲେ ମୁଇଁ ଆଉ ବଞ୍ଚିଥିବି? ଫ୍ୟାକ୍ଟ୍ରି ଯାଇଥିଲେ ପରା 8 ଦିନ କେ ପଇସା କେ ପଇସା, ଇଆଡ଼େ କାଜୁ ମୁଞ୍ଜି ମୁଠା ମୁଠା ଖାଇ କରି ଏକଦମ ଫରଚେଇ ଯାଇଥିଲି। ଏ ଗୋ, ଆଜି ପରା ଆମର ଗଜା ମୁଇଁ ରେଷ୍ଟ କରୁଛି, ସେଇ ଲାଗି ମକେ ଚୁଲମୁଣ୍ଡାରେ ହେମଡାଇ ଦେଲା, କହିଲା ରାନ୍ଧି ବାଟି କରି ସବୁକେ ଖୁଏଇବେ ଆଉ ଘର ଭାଙ୍ଗା। ଯେତକି ଖରା, ଉପରେ ଚୁଲଶାଳେ ଯୋଉ ହୁଦ ହୁଦ ନିଆଁ ଜଳୁଥିଲା, ପେଟ ତ ଖାଲି ଭଳ ଭଳ ବଳୁଥିଲା। ବଳେ ତ ଦହି ଗୁଟେ ଆଣି ଖାଲି ଲସ ଲସ କରି ଖାଇଗଲି। ଦହିଟା ଖାଇ ସାରୁ ସାରୁ ମୋର ତୁଣି ହେଲା, ବଳେ ପୁରା ଖେଳିଆ ଡିଙ୍ଗା ଡିଙ୍ଗେଇ ଦେଲି ଭାତ ଗାକେ ଆଉ କହିଲି, ଏ ଗୋ ନିଅ ଗୋ ଭାତ ଖାଅ ଆଉ କାମ କର। ଆଜି ମୋର ବାରି ଦିନଟା ଗୋ, ସେ ଲାଗି ଟିପକେ ତେଲରେ ବାଇଗଣ କେ ସଟସଟିଆ ଭାଜିଲି ଆଉ ଭାତ ସାଙ୍ଗରେ ନେଇ ମୁହେଇଲି। ଦେଖ ମୁଇଁ କି ସାଙ୍ଗରେ ଖାଉଛେଁ, ଡାଲି ଭାତ, କଞ୍ଚା ଲଙ୍କା, ଇଆଡ଼େ ବାଇଗଣ ଭଜା, ଗସ ଗସ ତ ମାରିଦେଲି। ଖାଇ ସାରି କରି ହାତ ଗା ଧୋଇ ଯାଉଛେ ନା, ଗୋମାତା ଆସନେ, ବଳେ ପୁରା ବେଲେ ପାଣି ଦେଲି, ମୋର ଗୋମାତା ଢକ୍ ଢକ୍ କରି ପିଇ ଦେଇ ପଳେଇନେ।